ܐܝܐ ܡܘ ܝܠܗ ܗܘܝܐ ܠܐܟܐ ܐܢܝ ܡܘ ܝܢܐ ܟܠܗ ܩܠܝܒܐ ܡܢܕܝܢ̈ܐ؟ ܗܐ. ܕܘܠܗ ܟܠܗ ܕܘܟܬܐ ܚܒܛܐ ܘܚܘܪܒܫܬܐ، ܡܘ ܝܠܗ ܒܪܝܐ؟ ܣܒܒ ܝܕܥܝܬܘܢ ܒܢܬ̈ܐ، ܐܕܝܘܡ ܓܘ ܟܬܒܐ ܩܕܝܫܐ ܓܘ ܩܨܬܢ، ܚܙܚ ܕܐܟܝ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܩܕ ܚܝܚ ܚܝܘܬܐ ܦܪܝܫܬܐ ܡܢ ܕܗܘ ܡܢܕܝ ܕܝܕܥܚ ܠܗ. ܘܝܠܗ ܐܢ ܩܨܬܐ ܡܚܙܘܝܢ ܐܝܟ ܕܐܢ ܡܪܢ ܡܩܠܘܒܐ ܝܠܗ ܟܠ ܡܢܕܝ ܪܫܚܬܝܐ. ܐܝܢܐ ܬܝܡܘܢ ܨܠܡܢܚ ܕܐܟܝ ܝܠܗ، ܕܐܟܝ ܕܗܘܝܐ ܚܝܘܬܢ ܗܘܝܐ ܟܠ ܡܢܕܝ ܪܫܚܬܝܐ. ܗܘ ܚܕ ܡܢܕܝ ܓܪܝܒܝܐ ܝܠܗ ܚܕܟܐ، ܘܒܬ ܗܘܐ ܚܕܟܐ ܡܬܠܩܢܐ، ܝܥܢܝ ܗܕܝܐ ܕܐܟܝ ܒܬ ܝܬܒܚ ܠܕܐܢܝ ܟܘܪ̈ܣܝܐ. ܗܐ، ܘܗܪ ܗܕܟ ܐܘܦ، ܝܥܢܝ ܐܘܐ ܗܕܝܐ ܡܝܙ ܕܐܟܝ ܡܨܚ ܡܦܠܚܚ ܠܗ. ܐܢ ܗܘܐ ܗܕܟܐ ܚܕܟܐ ܒܬ ܗܘܝܐ ܪܒܐ ܙܚܡܬ ܡܦܠܚܬܐ. ܗܡ ܨܦܝܝ ܝܠܗ ܩܐܠܢ، ܡܪܢ ܝܫܘܥ ܠܐ ܝܠܗ ܡܢ ܡܓܕ، ܝܥܢܝ ܡܘܩܠܒܐ ܐܢܐ ܡܢܕܝܢ̈ܐ ܪܫܚܬܝܐ، ܐܠܐ ܗܘ ܡܠܘܦܢ ܝܠܗ ܚܕܟܡܐ ܐܘܪ̈ܚܬܐ ܕܡܨܚ ܚܝܚ ܚܝܘܬܐ ܦܪܝܫܬܐ. ܬܝܡܘܢ ܓܫܩܚ ܡܘܕܝ ܝܢܐ ܐܢ ܐܘܪ̈ܚܬܐ. ܐܒܘܢ ܘܫܡܝܢܐ ܐܬܩܕܫ، ܡܚܕܬ ܡܠܟܘܬܟ، ܐܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܚܢܢ ܫܒܩܢ ܚܝܒܝܢ. ܠܐ ܬܥܠܢ ܢܣܝܢܐ، ܐܠܐ ܦܨܠ ܡܢ ܒܝܫܐ، ܡܛܠ ܕܝܠܟ ܡܠܟܘܬܟ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܐܡܝܢ. ܫܠܡܐ ܥܠܘܟܘܢ. ܠܚܘܪܙܐ ܚܕܬܐ ܕܐܣܝܟܐ TV ܠܫܢܐ ܕܝܡܐ، ܠܫܢܐ ܐܬܘܪܝܐ. ܘܐܕܝܘܡ ܒܬ ܝܠܦܚ ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܦܪܝܫܐ. ܩܐ ܗܕܟܐ ܐܚܢܢ ܚܝܚ ܦܪܝܫܐ ܡܢ ܐܢܫ̈ܐ. ܐܝܢܐ ܬܝܡܘܢ ܚܙܚ ܡܘ ܝܠܗ ܡܥܢܝܐ ܕܗܘܚ ܦܪܝܫܐ ܓܘ ܚܝܘܬܢ. ܡܘ ܬܐ ܡܪܐ ܒܢܬ̈ܐ؟ ܦܪܝܫܐ ܠܐ ܝܠܗ ܡܥܢܝܐ ܠܐ ܗܘܚ ܡܚ ܐܢܫ̈ܐ ܐܚܪ̈ܢܐ. ܝܥܢܝ ܗܘܚ ܦܪܝܫܐ ܡܢܝܗܝ. ܐܘܦ ܐܢܐ ܗܕܟܐ ܬܚܡܘܢܢ. ܐܝܢܐ ܐܢܝ ܝܠܗ ܚܕ ܡܢܕܝ ܚܪܒܐ ܩܕ ܐܢܫܐ ܗܘܐ ܦܪܝܫܐ؟ ܕܘܙ ܝܠܗ ܢܘܗܕܪܐ، ܝܘܚ ܦܪܝܫܐ ܡܢ ܐܢܫ̈ܐ ܐܚܪ̈ܢܐ. ܐܝܢܐ ܠܐ ܝܠܗ ܡܥܢܝܘܗ ܢܘܗܪܐ ܩܕ ܝܠܗ ܚܕ ܡܢܕܝ ܚܪܒܐ. ܗܐ، ܐܝܢܐ ܝܕܥܝܬܘܢ ܡܪܢ ܝܫܘܥ ܗܡܙܘܡܐ ܝܠܗ ܒܣ ܦܪܝܫܘܬܐ ܩܕ ܗܘܚ ܦܪܝܫܐ ܘܝܠܗ ܚܕ ܡܢܕܝ ܪܒܐ ܫܦܝܪܐ. ܘܐܚܢܢ ܕܐܟܝ ܕܝܘܚ ܦܪܝܫܐ ܡܢ ܟܠ ܐܢܫ̈ܐ، ܒܦܘܠܚܢܢ ܡܚܙܘܝܐ ܝܘܚ ܒܗܪܐ ܕܡܪܢ ܝܫܘܥ. ܒܗܪܐ ܕܡܪܢ ܝܫܘܥ، ܡܘ ܝܠܗ ܡܥܢܝܐ؟ ܝܥܢܝ ܡܘ ܝܠܗ ܡܥܢܝܐ ܒܝܕ ܐܘܐ ܚܒܪܐ؟ ܐܕܝܘܡ ܒܬ ܚܙܚ ܓܘ ܟܬܒܐ ܩܕܝܫܐ ܘܒܫܡܥܚ ܕܐܟܝ ܒܗܪܐ ܕܡܪܢ ܝܫܘܥ ܒܡܚܙܐ ܦܘܠܚܢܢ. ܘܝܕܥܝܬܘܢ ܟܬܒܐ ܩܕܝܫܐ ܠܐ ܝܠܗ ܚܕ ܟܬܒܐ ܥܝܕܝܐ، ܝܠܗ ܦܪܝܫܐ. ܘܒܝܗ ܡܚܙܐ ܡܪܢ ܝܫܘܥ ܕܐܟܝ ܝܠܗ ܦܪܝܫܐ ܡܢ ܟܠ ܚܕ ܡܢܕܝ. ܙܐ ܡܢ ܩܕܡ ܕܫܪܚ ܩܪܝܢܐ، ܬܝܡܘܢ ܗܕܝܐ ܥܒܕܢ، ܐܡܪܢܘܟܘܢ ܚܕ ܡܢܕܝ، ܒܥܝܢ ܥܒܕܝܬܘܢ ܠܗ ܩܐܠܝ. ܛܠܒܐ ܡܢܘܟܘܢ ܩܕ ܕܝܦܝܬܘܢ ܐܝܕܬܘܟܘܢ ܗܕܝܐ. ܛܝܦܚ ܐܝܕܬܢ. ܕܐܟܝ ܛܝܦܚ ܐܝܕܬܢ؟ ܗܕܟܐ. ܗܕܟܐ. ܐܝܢܐ ܐܡܘܪܘܢ ܐܝܡܢ ܐܝܕܐ ܡܬܝܬܘܢ ܩܕܡܬܐ؟ ܐܢܐ ܗܕܟܐ ܥܒܕܢ. ܐܘܦ ܐܢܐ ܗܕܟܐ ܥܒܕܢ. ܐܘܟܝ. ܐܝܢܐ ܥܕܢܐ ܕܩܪܝܢܐ، ܒܥܝܢ ܡܢܘܟܘܢ ܩܕ ܐܝܕܐ ܕܡܘܬܒܐ ܠܘܟܘܢ ܚܘܬܐ، ܡܬܝܬܘܢ ܠܗ ܠܥܠ ܗܕܝܐ. ܫܚܠܦܚ ܠܗ. ܗܕܪܐ ܠܐ ܬܡܬ ܕܘܙ. ܐܗܐ. ܪܒܐ ܨܦܝܝ. ܬܝܡܘܢ ܗܕܝܐ ܩܪܚ ܡܢ ܟܬܒܐ ܩܕܝܫܐ، ܡܢ ܩܦܠܐܘܢ ܕܡܬܝ. ܗܕܝܐ ܒܬ ܩܪܝܢܘܟܘܢ ܡܢ ܩܦܠܐܘܢ ܕܡܬܝ، ܓܪܓܐ ܩܦܠܐܘܢ ܕ5، ܓܪܓܐ 38 ܗܠ 42. ܥܝܢܐ ܡܒܕܠ ܥܝܢܐ. ܫܡܥ ܠܘܟܘܢ ܕܦܝܫܠܗ ܐܡܝܪܬܐ، ܥܝܢܐ ܡܒܕܠ ܥܝܢܐ، ܘܟܟܐ ܡܒܕܠ ܟܟܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܕܠܐ ܫܩܠܝܬܘܢ ܬܘܠܐ ܕܒܝܫܐ، ܐܠܐ ܡܢ ܕܡܚܝ ܠܘܟܘܢ ܥܠ ܦܬܘܟ ܕܝܡܝܢܐ، ܡܚܕܪ ܐܠܗ ܐܘܦ ܗܝ ܐܚܪܬܐ. ܡܢ ܕܒܥܐ ܕܝܢܘܟ ܫܩܠ ܣܘܕܪܘܟ، ܫܒܘܩ ܕܫܩܠ ܐܘܦ ܥܒܬ. ܘܡܢ ܕܠܒܠ ܠܘܟ ܒܫܘܪܐ ܩܐ ܚܕ ܡܝܠܐ، ܣܝ ܥܡܗ ܬܪܝ. ܡܢ ܛܠܒ ܡܢܘܟ، ܗܒܠܗ، ܘܡܢ ܕܒܥܐ ܡܢܕܝ ܡܢܘܟ، ܠܐ ܡܕܥܪܬ ܠܗ ܣܦܝܩܐ. ܐܡܝܢ. ܐܕܝܐ ܒܢܬ̈ܐ، ܡܘܕܝ ܝܬܘܢ، ܡܘ ܦܘܪܡܝ ܠܘܟܘܢ ܡܢ ܕܐܢܝ ܓܪ̈ܓܐ، ܡܢ ܕܐܘܐ ܩܦܠܐܘܢ؟ ܐܢܐ ܡܐܟ ܕܦܘܪܡܝ ܠܝ ܕܘܠܗ ܡܪܢ ܡܠܘܦܢ ܩܕ ܠܐ ܕܒܩܚ ܟܝܢ ܓܘ ܠܒܢ. ܝܥܢܝ ܐܢ ܚܕ ܕܢܐ ܡܣܩܕ ܠܢ، ܠܐ ܓܪܒܚ ܐܚܢܝ ܕܥܪܚ ܡܣܩܕܚ ܠܗ، ܓܪܓ ܦܚܠܚ ܠܗ. ܐܘܦ ܐܢܐ ܗܕܟܐ ܦܘܪܡܝ ܠܝ، ܡܪܢ ܡܠܘܦܢ ܝܠܗ ܗܡܫܐ ܦܚܠܚ ܐܢܫ̈ܐ، ܐܝܓܗ ܕܝ ܡܟܪܒܝ ܠܢ، ܝܢ ܐܝܓܗ ܕܝ ܣܩܕܝ ܘܒܥܝ ܦܠܫܝ، ܓܪܒܚ ܣܙܓܪܚ ܠܗܘܢ. ܐܡܝܢ. ܬܪܘܢܬܘܟܘܢ ܕܘܙ ܝܬܘܢ. ܐܝܢܐ ܝܠܗ ܐܢܐ ܡܢܕܝܢ̈ܐ ܕܐܚܢܢ ܗܡܫܐ ܥܒܕܚ ܠܗܘܢ؟ ܐܢܐ ܚܕ ܡܣܡܐ ܓܢܝ ܚܕܟܐ ܝܠܗ زحمة، ܝܥܢܝ ܐܝܓܗ ܕܝܠܗ ܐܢܫܐ ܚܕ ܓܗܐ ܒܟܪܒܐ ܡܢ ܚܕ ܡܟܪܘܒܐ ܝܠܗ، ܕܘܬ ܒܕܝܪܐ ܡܟܪܒܬ ܠܗ، ܐܘܦ ܐܢܬ ܚܕܟܐ زحمة ܝܠܗ ܩܕ. ܘܐܢܐ ܐܘܦ ܐܢܐ ܒܚܫܒܬܝ ܝܢܐ ܚܕ ܡܢܕܝ ܠܐ ܝܠܗ ܗܘ ܡܢܕܝ ܕܐܚܢܢ ܥܒܕܚ ܠܗ ܡܐܟ ܒܪܢܫܐ. ܕܘܙ ܝܬܘܢ ܗܕܪܐ. ܐܝܢܐ ܝܠܗ ܐܝܟ ܕܐܚܢܘܟܘܢ ܗܕܝܐ ܡܘܬܒ ܠܘܟܘܢ ܐܝܕܬܘܟܘܢ. ܝܕܥܝܬܘܢ ܐܝܡܢ ܕܐܢܐ ܛܠܒ ܠܝ ܡܢܘܟܘܢ ܡܬܝܬܘܢ ܐܝܕܬܘܟܘܢ ܒܘܫ ܥܘܕܠܐ ܡܘܬܒ ܠܘܟܘܢ ܐܝܟ ܕܝܬܘܢ ܐܚܢܘܟܘܢ ܝܠܝܦܐ. ܐܝܢܐ ܐܝܡܢ ܕܐܡܪܝ ܫܚܠܦܘܢ ܝܠܗ، ܚܕܟܐ ܐܘܐ ܡܢܕܝ ܩܪܒܝܬܐ ܝܗܘܐ ܩܐܠܢ، ܗܕܝܐ ܩܐ ܛܘܦܣܐ ܐܢ ܗܕܪܐ ܠܐ ܡܨܝ ܠܗ ܥܒܕܐ ܠܗ. ܚܕ ܬܪܝ ܓܗ̈ܐ ܓܘܪܒ ܠܗ ܗܠ ܕܡܨܝ ܠܗ ܥܒܕܬ ܠܗ. ܐܝܢܐ ܗܕܝܐ ܕܝܬ ܐܡܪܝ، ܐܢ ܥܒܕܬ ܠܗ ܡܢܕܪܫ، ܡܘ ܦܪܫܬ ܢܘܗܕܪܐ؟ ܫܘ ܦܪܫܢ؟ ܡܨܢ ܥܒܕܢܗ. ܓܠܛܐ ܝܠܗ. ܝܦ. ܐܢܐ ܒܚܫܒܢ ܐܢܐ ܠܦ ܠܝ ܥܒܕܐ. ܠܦ ܠܟܝ ܥܒܕܐ ܕܝܢ ܢܘܗܕܪܐ؟ ܗܪ ܝܠܗ ܒܢܬ̈ܐ. ܘܝܠܗ ܡܐܟ ܕܡܪܢ ܝܫܘܥ ܡܫܝܚܐ ܩܡ ܡܠܦ ܠܢ. ܐܝܢܐ ܝܘܠܦܢܐ ܕܝܗ ܝܠܗ ܪܒܐ ܦܪܝܫܐ. ܝܠܗ ܪܒܐ ܒܘܫ ܦܪܝܫܐ ܡܢ ܡܢܕܝܢ̈ܐ ܕܐܚܢܢ ܕܥܒܕܚ ܠܗܘܢ ܗܡܫܐ. ܘܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܩܕ ܗܡܫܐ ܗܘܚ ܪܚܡܢ̈ܐ، ܥܒܕܚ ܪ̈ܚܡܐ ܠܐܢܫ̈ܐ ܘܒܥܝܚ ܠܗܘܢ. ܘܟܡܐ ܕܥܒܕܚ ܪܒܐ ܝܠܗ ܒܘܫ ܨܦܝܝ ܩܐܠܢ. ܐܝܢܐ ܬܝܡܘܢ ܓܫܩܚ ܠܚܕ ܝܘܠܦܢܐ ܐܚܪܢܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܡܠܘܦܐ ܩܐܠܢ. ܗܕܝܐ ܒܬ ܩܪܝܢ ܠܘܟܘܢ ܡܢ ܡܬܝ، ܩܦܠܐܘܢ ܕ6، ܡܢ ܓܪܓܐ ܕ25 ܗܠ 26 ܘܓܪܓܐ ܕ28 ܗܠ 30. ܠܐ ܐܟܠܝܬܘܢ ܚܡ. ܒܘܬ ܕܐܗܐ ܒܐܡܪܐ ܝܘܢ ܐܠܘܟܘܢ، ܠܐ ܐܟܠܝܬܘܢ ܚܡ ܒܘܬ ܚܝܘܬܘܟܘܢ، ܡܘܕܝ ܒܬ ܐܟܠܝܬܘܢ ܘܡܘܕܝ ܒܬ ܫܬܝܬܘܢ، ܘܠܐ ܒܘܬ ܦܓܪܘܟܘܢ، ܡܘܕܝ ܒܬ ܠܒܫܝܬܘܢ. ܠܐ ܝܠܗ ܓܢܐ ܒܘܫ ܙܘܕܐ ܡܢ ܡܐܟܘܠܬܐ، ܘܦܓܪܐ ܒܘܫ ܙܘܕܐ ܡܢ ܠܒܝܫܬܐ؟ ܓܫܩܘܢ ܒܛܝܪ̈ܐ ܕܫܡܝܐ، ܠܐ ܙܪܥܝ ܘܠܐ ܚܨܕܝ، ܘܠܐ ܓܡܥܝ ܓܘ ܐܡܒܪ̈ܐ، ܐܝܢܐ ܒܒܘܟܘܢ ܕܒܫܡܝܐ ܟܐ ܬܪܨ ܠܗܘܢ. ܠܐ ܝܬܘܢ ܐܚܬܘܢ ܒܘܫ ܙܘܕܐ ܡܢܝܗܝ؟ ܓܪܓܐ ܕ28. ܩܡܘܕܝ ܗܕܟܐ ܒܐܟܠܝܬܘܢ ܚܡ ܒܘܬ ܠܒܝܫܬܐ؟ ܓܫܩܘܢ ܒܫܘܫܢ̈ܐ ܕܕܫܬܐ، ܕܐܟܝ ܟܐ ܓܪܘܣܝ، ܠܐ ܦܠܚܝ ܘܠܐ ܐܙܠܝ. ܐܝܢܐ ܒܐܡܪܐ ܝܘܢ ܐܠܘܟܘܢ ܕܐܘܦ ܫܠܝܡܘܢ ܒܟܠܗ ܚܩܪܗ ܠܐ ܝܗܘܐ ܠܒܝܫܐ ܐܝܟ ܕܚܕ ܡܢܝܗܝ. ܐܢ ܐܠܗܐ ܗܕܟܐ ܟܐ ܡܠܒܫ ܠܓܠܐ ܕܚܩܠܐ، ܩܐ ܚܕ ܝܘܡܐ ܝܠܗ ܘܩܕܡܬܐ ܟܐ ܦܐܫ ܕܪܝܐ ܒܬܢܘܪܐ، ܠܐ ܒܘܫ ܙܘܕܐ ܡܠܒܫ ܐܠܘܟܘܢ، ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܗܕܝܐ ܒܢܬ̈ܐ، ܒܛܠܒܐ ܡܢܘܟܘܢ ܚܕ ܡܢܕܝ. ܐܝܟ ܕܗܝ ܥܕܢܐ ܡܘܬܒ ܠܘܟܘܢ ܗܝ ܐܝܕܐ ܕܠܐ ܝܬܘܢ ܝܠܝܦܐ ܐܠܗ، ܗܕܝܐ ܒܥܝܢ ܥܒܕܝܬܘܢ ܗܝ ܐܝܕܐ ܕܠܐ ܝܬܘܢ ܝܠܝܦܐ ܒܝܗ، ܟܬܒܝܬܘܢ، ܒܥܝܢ ܒܝܗ ܫܪܝܬܘܢ ܒܟܬܒܐ. ܘܒܥܝܢܘܟܘܢ ܟܬܒܝܬܘܢ ܚܕܟܡܐ ܓܪ̈ܓܐ ܕܝܠܝܦܐ ܠܘܟܘܢ ܡܢ ܕܐܘܐ ܩܦܠܐܘܢ. ܗܐ، ܝܥܢܝ ܐܢܐ ܟܬܒܢ ܒܝܡܢܐ، ܒܥܝܬ ܟܬܒܢ ܗܕܝܐ ܒܟܦܠܐ؟ ܗܕܝܐ ܐܘܦ ܐܢܐ. ܚܙܚ ܓܪܒܢ ܬܘܝ ܪܒܐ زحمت. ܟܬܒܢ. ܡܘܕܝ ܟܬܒܢ؟ ܐܢܐ ܒܟܬܒܢ ܐܠܗܐ ܬܓܒܪ ܩܐ ܒܪܝܬܐ. ܘܐܢܐ ܒܟܬܒܢ ܐܠܗܐ ܟܐ ܥܒܕ ܪ̈ܚܡܐ ܩܐ ܒܪܝܬܐ. ܐܡܝܢ. ܐܠܗܐ. ܟܬܒܬܐ ܠܐ ܝܠܗ ܪܒܐ ܚܪܒܐ. ܐܝ ܒܐܝܕܝ ܟܦܠܐ ܟܬܒ ܠܝ. ܫܦܝܪܬܐ. ܚܙܚ ܢܘܪܐ ܡܘܕܝ ܝܠܗ ܒܥܒܕܐ. ܠܐ ܡܕܥܝܐ ܟܬܒܢ. ܚܕܟܐ ܙܚܡܬ ܝܗܘܐ. ܬܦܠܚ ܚܠܝܦܐ. ܐܠܗܐ ܬܓܒܪ ܒܪܝܬܐ. ܡܘܕܝ ܚܫܒܐ ܢܘܪܐ؟ ܩܐ ܒܪܝܬܐ. ܐܢܐ ܒܚܫܒܢ ܪܒܐ ܝܠܗ ܒܘܠܒܘܟܬܐ ܟܬܒܬܝ ܒܝܕ ܐܝܕܝ ܟܦܠܐ. ܙܚܡܬ ܝܗܘܐ ܠܗ. ܪܒܐ ܣܒܒ ܠܐ ܚܠܝܦܐ ܒܐܝܕܝ ܟܦܠܐ. ܝܗܘܐ ܚܕ ܡܢܕܝ ܦܪܝܫܐ ܩܐܠܢ. ܕܘܙ ܝܠܗ، ܣܒܒ ܝܠܗ ܚܕ ܡܢܕܝ ܦܪܝܫܐ ܐܝܟ ܕܐܡܪܐ. ܘܝܠܗ ܚܕ ܡܢܕܝ ܪܒܐ ܠܐ ܝܠܗ ܕܝܬܘܢ ܝܠܝܦܐ ܐܠܗ، ܠܐ؟ ܩܐ ܗܕܟܐ ܡܪܢ ܝܫܘܥ ܡܫܝܚܐ ܝܐܡܪܢ، ܡܢ ܓܒܐ ܕܡܬܚܡܢܚ، ܓܪܓ ܡܬܚ ܒܪܘܬܢ ܒܝܗ. ܣܒܒ ܡܪܢ ܝܫܘܥ ܡܫܝܚܐ ܝܠܗ ܦܪܝܫܐ، ܘܐܚܢܢ ܓܪܓ ܚܝܚ ܦܪܝܫܐ. ܪܒܐ ܐܢܫ̈ܐ ܟܐ ܬܚܡܢܝ ܒܪܒܐ ܡܢܕܝܢ̈ܐ. ܩܐ ܛܘܦܣܐ ܒܥܝ ܫܩܠܝ ܬܘܠܐ ܡܢ ܐܢܫ̈ܐ ܐܚܪ̈ܢܐ ܕܩܡ ܡܡܪܥܝ ܠܗܘܢ. ܠܐ؟ ܝܥܢܝ ܝܗܒܝ ܒܝܫܘܬܐ ܩܐ ܐܢܫ̈ܐ ܣܒܒ ܡܘܕܝ؟ ܒܝܫܐ ܝܢܐ. ܐܝܢܐ ܐܘܐ ܠܐ ܝܠܗ ܗܘ ܡܢܕܝ ܕܡܪܢ ܝܫܘܥ ܡܫܝܚܐ ܩܡ ܡܠܦ ܠܢ، ܘܠܐ ܝܠܗ ܗܘ ܡܢܕܝ ܕܡܪܢ ܝܫܘܥ ܡܫܝܚܐ ܒܥܐ ܡܢܢ ܩܕ ܚܝܚ ܠܗ. ܐܝܢܐ ܗܘ ܒܥܐ ܚܝܚ ܦܪܝܫܐ ܡܢ ܟܠ ܚܕ ܡܢܕܝ. ܒܝܕܥܝܐ ܝܘܢ ܡܘܕܝ ܐܡܪܐ ܐܢܝ، ܐܝܢܐ ܐܢܐ ܐܝܬ ܠܝ ܚܕ ܒܘܩܪܐ ܩܐܠܟܝ. ܗܕܝܐ، ܝܕܥܢ ܐܚܢܢ ܓܪܓ ܚܝܚ ܒܕܗܝ ܐܘܪܚܐ، ܝܥܢܝ ܠܐ ܝܠܗ ܓܠܛܐ ܐܢ ܗܘܚ ܦܪܝܫܐ، ܐܝܢܐ ܓܪܓ ܚܝܚ ܒܕܗܝ ܐܘܪܚܐ ܕܝܠܗ ܡܪܢ ܡܘܠܦܢ ܩܕ ܚܝܚ ܕܘܙ. ܐܝܢܐ ܐܝܓܗ ܕܝܠܗ ܚܕ ܚܕ ܓܗܐ ܐܢܫܐ ܒܣܩܕܐ، ܐܢ ܗܘܝܬ ܨܦܝܝ ܡܢ ܚܕ ܐܢܫܐ ܗܡܫܐ ܡܣܩܘܕܚ ܐܡܪܬ، ܝܥܢܝ ܒܬ ܗܘܝܐ ܚܕܟܐ ܙܚܡܬ ܩܕ ܝܗܒܬ ܫܩܠܬ ܡܢ ܕܐܢܝ ܐܢܫ̈ܐ، ܝܥܢܝ ܡܒܝܢܬ ܪܒܐ ܦܪܝܫܬܐ، ܝܢ ܠܐ ܝܕܥܢ، ܝܥܢܝ ܒܬ ܗܘܝܐ ܒܐܘܪܚܐ ܨܦܝܝ، ܝܥܢܝ ܠܐ، ܗܐ، ܐܢܫܐ ܡܒܝܢ ܪܒܐ ܦܪܝܫܐ. ܕܘܙ ܝܘܬ ܢܘܪܐ. ܝܠܗ ܪܒܐ ܙܚܡܬ ܚܕ ܚܕ ܓܗܐ ܩܐܠܢ، ܩܕ ܒܪܢܫܐ ܚܝܐ ܦܪܝܫܐ ܡܢ ܟܠܗ ܐܢܫ̈ܐ ܕܝܢܐ ܚܕܪ̈ܘܢܢ، ܐܝܢܐ ܓܪܓ ܗܡܫܐ ܐܡܪܚ ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܐܝܬܠܢ ܥܘܡܪܐ، ܐܝܬܠܢ ܥܕܬܐ ܕܝܢ. ܝܠܗ ܚܕܐ ܕܘܟܬܐ ܕܐܚܢܢ ܐܝܓܗ ܕܓܡܥܚ ܟܠܗ ܓܘܗ، ܚܕܐ ܐܘܪܚܐ ܟܐ ܓܘܓܚ. ܠܐ ܝܘܚ ܐܝܐ ܦܪܝܫܐ ܒܐܘܪ̈ܚܬܢ. ܘܗܝ ܐܘܪܚܐ ܕܟܐ ܓܘܓܚ ܠܗ ܝܠܗ ܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟܐ ܓܪܓ ܗܡܫܐ ܬܟܪܚ، ܐܝܡܢ ܕܚܕ ܕܢܐ ܝܠܗ ܓܘܓܐ ܕܪܩܘܒܠ ܕܡܪܝܐ ܐܠܗܐ ܘܕܪܩܘܒܠ ܐܘܪܚܐ ܕܡܪܝܐ ܐܠܗܐ، ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܦܪܝܫܐ، ܘܗܘ ܟܐ ܗܝܪܢ ܩܕ ܓܘܓܚ ܕܪܩܘܒܠ ܕܐܝܐ ܒܪܢܫܘܬܐ ܐܡܪܚ ܕܝܢܐ ܓܘܓܐ ܟܠܗ ܡܐܟ ܐܘܕܠܐ، ܩܕ ܐܚܢܢ ܠܐ ܗܘܚ ܕܪܩܘܒܠܝܗܝ، ܐܝܢܐ ܕܪܩܘܒܠ ܕܐܘܪ̈ܚܬܝܗܝ. ܩܕ ܐܚܢܢ ܗܘܚ ܦܪܝܫܐ ܡܢܗ، ܐܘܪ̈ܚܬܢ ܗܘܝ ܦܪܝܫܐ ܡܢ ܐܘܪ̈ܚܬܗ، ܘܗܘܝ ܦܪܝܫܐ ܩܕ ܡܡܛܝ ܠܢ ܠܡܪܢ ܝܫܘܥ ܡܫܝܚܐ. ܐܡܝܢ. ܝܠܘܕ̈ܐ ܒܢܬ̈ܐ، ܡܛܐ ܠܢ ܗܕܝܐ ܥܕܢܐ ܕܓܪܒܬܐ. ܐܕܝܘܡ ܓܪܒܬܢ ܝܠܗ ܫܚܠܦܚ ܐܘܪܚܐ ܕܡܝܐ. ܡܘ؟ ܝܥܢܝ ܡܘ ܝܠܗ ܡܥܢܝܐ ܫܚܠܦܚ ܐܘܪܚܐ ܕܡܝܐ؟ ܕܪܚ ܡܝܐ، ܓܪܒܚ ܒܕܐܝܐ ܒܠܘܢ، ܫܚܠܦܚ ܠܗ ܐܘܪܚܐ ܩܕ ܨܠܐ ܓܘ ܕܐܘܐ glass. ܬܝܡܘܢ ܐܬܚ. ܐܝܐ ܡܥܢܝܐ ܝܠܗ، ܣܒܒ ܐܚܢܢ ܕܝܘܚ ܒܚܝܐ ܒܪܢܫܐ ܐܝܬܢ ܡܪܙܐ ܐܢܫ̈ܐ ܕܝܗܒܝ ܟܪܘܒܐ، ܠܐ ܗܡܙܡܝ ܡܘܕܠܐ، ܐܢܫ̈ܐ ܟܐ ܦܠܫܝ، ܐܚܢܢ ܓܪܒܚ ܗܡܫܐ ܝܢ ܣܙܓܪܚ ܠܗܘܢ، ܝܢ ܠܐ ܫܒܩܚ ܦܠܫܝ، ܡܝܬܚ ܠܗܘܢ ܒܕܗܝ ܐܘܪܚܐ ܕܝܠܗ ܡܪܢ ܡܘܠܦܢ. ܕܝܠܗ ܐܡܝܪܐ ܗܐ. ܨܠܝ ܓܘ glass؟ ܗܐ، ܕܗܘܚ ܦܪܝܫܐ ܡܢ ܕܐܢܝ ܐܚܪ̈ܢܐ ܐܝܟ ܡܫܝܚܝ̈ܐ. ܬܝܡܘܢ ܓܪܒܚ ܠܗ. ܬܢ ܐܝܐ ܒܠܘܢ. ܐܟܠܗ ܐܝܐ ܚܙܚ. ܐܝܐ ܩܕ ܡܘܕܝ ܗܘܐ ܒܪܩܐ. ܩܕ ܗܘܐ ܒܪܩܐ، ܐܝܐ. ܠܒܝܐ. ܚܙܐ ܠܘܟܘܢ ܝܠܘܕ̈ܐ ܒܢܬ̈ܐ، ܕܐܟܝ ܫܘܚܠܦܐ ܠܢ ܐܘܪܚܐ ܕܡܝܐ؟ ܪܒܐ ܫܦܝܪܬܐ. ܐܝܢܐ ܝܕܥܬ ܡܘ، ܣܒܒ ܕܝ ܓܪܫ ܠܟܝ ܡܝܐ ܡܐܟ ܒܪܩܐ ܕܗܘܐ ܠܗ ܠܒܠܘܢ، ܨܠܐ ܠܗ ܟܠܗ ܓܘ glass، ܠܐ؟ ܐܝܢܐ ܓܗ ܕܝܬ ܗܘܐ ܫܩܠܐ ܐܝܕܟܝ ܒܢܦܠܐ ܗܘܐ، ܒܪܩܘܣܐ ܗܘܐ ܟܠܗ ܕܘܟܢ̈ܐ ܡܝܐ، ܠܐ؟ ܣܒܒ ܫܚܠܦܐ ܗܘܐ ܐܘܪܚܐ. ܐܝܐ ܝܠܗ ܒܕܘܡܝܐ ܕܡܐܟ ܕܐܚܢܢ ܡܫܝܚܝ̈ܐ، ܕܝܘܚ ܦܪܝܫܐ ܡܢ ܐܢܫ̈ܐ ܐܚܪ̈ܢܐ، ܕܐܘܪܚܢ ܕܝܠܗ ܒܬܪ ܡܪܢ ܝܫܘܥ ܡܫܝܚܐ ܝܠܗ ܚܕ، ܝܥܢܝ ܫܘܚܠܦܐ ܡܐܟ ܕܐܡܪܝ، ܕܝܢܐ ܐܢܫ̈ܐ ܟܪܝܒܐ ܣܙܓܪܚ ܠܗܘܢ، ܕܝܢܐ ܐܢܫ̈ܐ ܦܠܫܢ̈ܐ ܐܘܦ ܐܢܝ ܣܙܓܪܚ ܠܗܘܢ. So ܝܥܢܝ ܡܥܢܝܐ ܡܪܢ ܝܫܘܥ ܓܪܫ ܠܢ ܕܗܝ ܐܘܪܚܐ ܕܓܪܓ ܓܪܫܚ ܠܗ. ܐܝܟ ܕܝܗܘܐ ܐܘܐ ܒܠܢ ܒܓܪܫܐ ܡܝ̈ܐ ܩܕ ܨܠܝ ܗܘܐ ܓܘ ܘܠܝܘܠܦܢܐ ܕܝܗ، ܠܝܘܠܦܢܐ ܕܡܪܢ. ܪܒܐ ܣܘܕܢܬܐ. ܝܠܘ ܒܢܬ̈ܐ، ܗܕܝܐ ܐܬܐ ܠܗ ܥܕܢܐ ܕܬܪܨܬܐ. ܐܕܝܘܡ ܡܘܕܝ ܒܬ ܬܪܨܚ؟ ܒܬ ܬܪܨܚ ܚܕ ܡܐܟ ܦܢܓܪܐ، ܐܢܐ ܕܝܗܘܝ ܒܠܟܐ ܕܚܙܝܬܘܢ ܓܘ ܥܘܡܪ̈ܢܐ ܪܢܓܐ ܪܢܓܐ، ܕܝܕܘܩܐ ܠܗ ܙܪܝܪܐ ܕܫܡܫܐ. Okay، ܡܘܕܝ ܝܘܚ ܣܢܝܩܐ ܩܐ ܕܐܝܐ ܬܪܨܬܐ؟ ܣܢܝܩܐ ܚܕ ܡܐܢܐ ܕܘܪܩܐ ܙܥܘܪܐ، ܘܗܪ ܚܕ ܘܪܩܐ ܥܒܕܝܬܘܢ ܓܠܘܠܘܬܐ، ܐܚܢܝ ܗܪ ܩܡ ܥܒܕܚ ܠܗ ܘܟܬܒ ܠܢ ܓܘܗ ܗܘ ܡܢܕܝ ܕܒܥܝܚ ܟܬܒܚ ܠܗ. ܡܪܢ ܝܠܗ ܦܪܝܫܐ. ܡܩܣ، ܚܕ stapler، ܓܕܐ، ܩܕ ܓܘ ܦܪܩܬܐ ܡܥܒܪܚ ܠܗ ܒܕܐܘܐ ܡܐܢܐ، ܙܝܬܐ، ܟܬܢܐ ܘܚܕܟܡܐ ܪܢܓܐ. Okay؟ ܗܕܝܐ ܡܘ ܒܥܒܕܚ؟ ܗܕܝܐ ܐܢܝ ܡܨܬ ܐܚܟܝ ܐܝܐ ܓܠܘܠܘܬܐ ܡܩܪܛܬ ܠܗ ܩܐܠܝ، please. ܒܥܝܬ ܥܒܕܬ ܪܢܓܐ ܡܢܝ ܡܚܒܠܐ؟ ܟܝܦ. ܕܐܟܝ ܝܠܗ ܡܒܝܘܢܐ ܡܢ ܕܗܘ ܒܠܐ ܐܚܪܢܐ. ܚܙܝܡܘܢ. Okay، ܗܕܝܐ ܐܝܬܠܝ ܚܕ ܒܘܩܪܐ. ܒܡܘܕܝ ܐܘܪ̈ܚܬܐ ܡܨܝܬܘܢ ܡܚܙܝܬܘܢ ܒܗܪܐ ܕܡܪܢ ܝܫܘܥ ܡܫܝܚܐ؟ ܐܢܐ ܒܚܫܒܬܝ ܒܦܘܠܚܢܢ. ܐܝܡܢ ܕܡܚܙܝ ܚܘܒܐ ܩܐ ܐܢܫ̈ܐ. ܡܐܟ ܕܡܪܢ ܝܫܘܥ ܡܫܝܚܐ ܡܘܚܙܐ ܠܗ ܚܘܒܐ ܩܐܠܢ. ܦܪܝܫܐܝܬ ܓܘ ܚܕ ܥܕܢܐ ܕܝܠܗ ܪܒܐ ܪܒܐ ܙܚܡܬ، ܕܡܫܟܚܚ ܐܢܫ̈ܐ ܕܒܥܝ ܠܢ، ܐܘܦ ܐܢܫ̈ܐ ܕܡܡܪܥܝ ܠܢ، ܐܚܢܢ ܗܠܐ ܓܪܓ ܒܥܝܚ ܠܗܘܢ. ܘܒܕܐܝܐ ܐܘܪܚܐ ܡܨܚ ܡܚܙܝܚ ܠܗ ܒܗܪܐ ܕܡܪܢ ܝܫܘܥ ܡܫܝܚܐ. ܘܐܘܦ ܙܐ ܡܨܚ ܡܚܙܝܚ ܠܗ ܒܗܪܐ ܕܡܪܢ ܝܫܘܥ ܡܫܝܚܐ ܐܝܓܗ ܕܡܬܚ ܒܪܘܬܐ ܒܝܗ ܘܠܐ ܬܚܡܢܚ ܒܚܝܘܬܐ ܕܟܠ ܝܘܡ. ܡܘ ܒܐܟܠܚ، ܡܘ ܒܫܬܚ، ܕܐܟܝ ܚܝܚ. ܪܒܐ ܕܘܙ ܒܘܬ ܕܐܢܝ ܗܡܙܡܝܬ̈ܐ ܐܢܝ. ܐܝܢܐ ܡܘܕܝ ܝܢܐ ܡܢܕܪܫ ܐܝܬܢ ܚܕܟܡܐ ܐܘܪ̈ܚܬܐ ܐܘܦ ܐܢܝ ܡܒܝܢܐ ܠܢ ܦܪ̈ܝܫܐ؟ ܒܚܫܒܬܝ ܡܐܟ ܗܕܝܐ ܕܐܝܬܢ ܪܒܐ ܐܢܫ̈ܐ ܕܠܐ ܝܢܐ، ܝܥܢܝ، ܡܚܒܢ̈ܐ، ܠܐ ܝܢܐ ܨܦܝܝ، ܕܝܢܐ ܗܘܝܐ ܚܕ ܓܗܐ ܡܪܙܢ. ܝܥܢܝ ܙܚܡܬ ܝܠܗ ܡܫܟܚܬ ܗܕܝܐ ܐܢܫ̈ܐ ܕܡܚܒܝ ܘܕܝ ܣܙܓܪܝ ܡܘܕܠܐ. ܘܐܘܦ ܙܐ ܙܚܡܬ ܝܠܗ ܕܚܙܬ ܐܝܬܢ ܪܒܐ ܐܢܫ̈ܐ ܗܕܝܐ ܪܒܐ ܒܪܘܬܐ ܘܗܝܡܢܘܬܐ ܒܡܪܝܐ ܐܠܗܐ ܠܝܬ ܠܗܘܢ. ܪܒܐ ܕܘܙ ܢܘܗܕܪܐ. ܩܐ ܒܘܬ ܗܕܟ ܝܠܗ ܪܒܐ ܐܢܢܩܝܬܐ ܩܕ ܦܪܫܚ ܩܕ ܚܝܚ ܒܕܐܘܐ ܦܘܪܫܘܢܝܐ، ܒܕܐܝܐ ܐܘܪܚܐ ܕܡܫܝܚܐ. ܗܕܝܐ ܢܘܗܕܪܐ ܒܬ ܩܪܝܐ ܠܢ ܡܢ ܡܬܝ ܩܦܠܐܘܢ 5. ܡܢ ܩܪܝܢܘܟܘܢ ܡܢ ܡܬܝ ܩܦܠܐܘܢ 5 ܓܪܓܐ ܕ16. ܫܒܘܩܘܢ ܒܗܪܘܟܘܢ ܗܕܟܐ ܒܗܪܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܐܡܝܢ. ܡܪܢ ܝܫܘܥ ܡܫܝܚܐ ܝܠܗ ܦܪܝܫܐ. ܓܪܓ ܐܘܦ ܐܚܢܢ ܚܝܚ ܓܘ ܕܐܘܐ ܦܘܪܫܘܢܝܐ. ܗܐ، ܟܐ ܚܝܚ ܓܘ ܕܐܘܐ ܦܘܪܫܘܢܝܐ، ܩܡܘܕܝ؟ ܩܐ ܒܘܬ ܒܗܪܢ، ܒܗܪܐ ܕܡܪܢ ܡܫܝܚܐ ܡܢܢ. ܐܘܦܢ ܕܝܢܐ ܚܕ ܚܕ ܓܗܐ ܥܒܪܚ ܓܘ ܟܬܘܢܘܝܬ̈ܐ، ܐܝܢܐ ܠܐ ܡܢܫܝܚ ܐܘܪܚܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܐܘܪܚܐ ܒܘܫ ܕܘܙ. ܐܡܝܢ. ܐܡܝܢ. ܡܚܕܢ ܙܪܝܪܐ، ܠܐ؟ ܡܛܝܠܢ ܚܘܬܡܐ ܕܐܗܐ ܚܘܪܙܐ. ܒܣ ܩܕܡ ܐܬܚ ܬܝܡܘܢ ܚܙܚ ܡܘ ܝܠܦ ܠܢ ܐܕܝܘܡ. ܐܢܐ ܐܕܝܘܡ ܝܠܦ ܠܝ ܗܝܟ ܠܐ ܝܠܗ ܡܢܚܦܢܬܐ ܕܗܘܚ ܦܪ̈ܝܫܐ ܡܢ ܐܢܫ̈ܐ ܐܚܪ̈ܢܐ، ܐܝܢܐ ܐܢ ܗܘܚ ܒܓܘܓܐ ܒܐܘܪܚܐ ܕܡܪܢ. ܗܪ ܪܒܐ ܕܘܙ ܢܘܗܕܪܐ. ܗܪ ܗܕܟ ܡܪܢ ܝܫܘܥ ܡܫܝܚܐ ܐܘܪܚܐ ܕܝܗ ܝܠܗ ܗܡܫܐ ܐܘܪܚܐ ܕܒܗܪܐ. So ܟܡܐ ܕܗܘܝܐ ܦܪܝܫܬܐ ܒܓܘܓܚ ܒܬܪܗ ܣܒܒ ܝܠܗ ܗܡܫܐ ܩܐ ܒܘܫ ܨܦܝܝ. ܘܐܢܐ ܝܠܦ ܠܝ ܩܕ ܒܦܘܠܚܢܢ ܘܒܚܘܒܢ ܩܐ ܐܢܫ̈ܐ ܕܚܕܪ̈ܘܢܢ ܡܚܙܘܝܐ ܝܘܚ ܒܗܪܐ ܕܡܪܢ ܝܫܘܥ ܡܫܝܚܐ. ܘܒܗܝܒܝ ܝܘܚ ܐܘܦ ܐܚܬܘܢ ܝܠܦ ܠܘܟܘܢ ܘܚܝܝܬܘܢ ܐܘܪܚܐ ܦܪܝܫܬܐ. ܚܙܚ ܠܘܟܘܢ ܫܒܘܥܐ ܕܒܐܬܝܐ ܝܠܗ. ܦܘܫܘܢ ܒܫܝܢܐ.